ກົດແລ້ວເອົາປາໃສ່ກ່ອນ ຍ່າງປາຊ່ອນກັບປາກົດຖິ້ມລົງ ລ່ອນ ດຽວເສັ້ນວຸ້ນ ວຸ້ນເສັ້ນກໍໃສ່ທີຫຼັງ ໃຫ້ປາສຸກເປື່ອຍໆຈັກໜ້ອຍກ່ອນ ໃສ່ວຸ້ນເສັ້ນລົງໄປກ່ອນເດີ ວຸ້ນເສັ້ນ ຜັກອີ່ຕູຈະໃສ່ທີຫຼັງ ກັບຫອມ ວຸ້ນເສັ້ນໃຫ້ມັນສຸກຈັກໜ້ອຍກ່ອນ ແລ້ວຈະໃສ່ຜັກອີ່ຕູທີຫຼັງ ຍາຍຊິເປີດຊິມເບິ່ງກ່ອນເດີ ບັດນີ້ເດີ ມັນຈືດມັນຈາງ ຍາຍຂໍຊິມກ່ອນ ຈືດນິດໆ ຂໍນ້ຳປາ ຂໍປາຮ້າຈັກນິດ ອູ້ ເປັນຕາແຊບແທ້ວ່າ ຫ່ວຍໆ ຂໍຜົງນົວໃສ່ຈັກໜ້ອຍ ອໍ ຍາຍຈະໃສ່ຜັກອີ່ຕູກັບຕົ້ນຫອມ.